መርሐባ ብኩም ሓይሳም ወሓይሳት መተቅብለትና፣ ሰላመቼ ዲብ እቀድም እግል ለሰዓት ለዱሉይ ለሀለ አክባር ቀበት ዐድ ወካርጅ እቀድምኩም። ሰልፍ አርእስ አክባር። ልጃን ዕሪት እቅሊም ጋሽ በርከ መትቀዳም ወራታቱ ለሰጅሎ ዲቡ እጅትማዓት ወደው። ሕፍዘት ዕጨይ ወሐይዋን ከደን እግል ልተረድ ሊከ ትቀደመ። ዴፍዐት ደራይብ እተ ዮም እንደ አትአመረው፣ ለወጅቦም ደራይብ ዲብ ወቅቱ እግል ልድፈዖ ሊከ ትቀደመ። ዲብ እዳረት ዳሕየት ሮብሮብያ ሙዲርየት ፈሮ ለሀለ መርከዝ ዓፍየት መትመዳት ፍድኢት ዲብ ሰነት 2025 ክምሰል ዐባ ተሐበረ። ረኢስ ዶናልድ ትራምፕ አስክ አሜሪካ ለለአተ ፈርያት ናይ 10 ምእታይት ጀማርክ ቀረረ። እስራኤል ዲብ እንክር ምፍጋር ጸሓይ ልብናን እበ ለወዴቱ ህጁም ናይ አዳም ወሙምተለካት ከሳር ጀረ። ሃንጋሪ። ዲብ ተፋሲል ለአክባር እግል ንትዐዴ። ልጃን ዕሪት እቅሊም ጋሽ በርካ መትቀዳም ወራታቶም ለሰጅሎ ዲቡ እጅትማዓት ክምሰል ሰርገለው ተሐበረ። ተፋሲል እሊ ከበር እሊ ምን መንሱራ ዑስማን። ልጃን ዕሪት አቅሊም ጋሽ በርካ ናይ ሰነት 2025 መትቀዳም ወራታተን ለጌመማ እጅትማዓት ዲብ ለትፈናተ ድዋር ናይለ አቅሊም ገብአ። እትሊ ወዚረት ዐድል አሰይደ ፎዝየ ሃሽም ለሐድረት ዲቡ እጅትማዓት፣ ልጃን ሙደረእ ምዴርያት ወእዳራት ዳሕያት ሻረከው። ዕሬ እግል ምጅተማዕ ኤረትርየ ሐዲስ ምንመ ኢኮን፣ እብ ወዚረት ዐድል መታብዐት እንደ ገብእ እሉ ሰበት ገብአ፣ መጅተማዕ ዐለ አሳሱ ንዛም ዐድል እግል ልትበኔ ዶር ምህም እግል ለህለ እሉ፣ ወአጅያል መጅተመዖም እብ ዋጅብ እግል ለአምሮ ምህም ክምቱ ትጌመመ። አቅየሞት ልጃን አተላላይ አከዶት ስያደት መጅተማዕ ሰበት ቱ፣ መጅተማዕ ዲብ ቅደዩ እብ ፈዛዐት እግል ልሻርክ ክምሰልሁመ ውሕደት ሕስን ወአፍረዮት እግል ልተረድ ዶር እግል ለአግዴ እብ ለትደቀበ እግል ልትከደም ዲቡ ክምቱ ተሀደገ። ወዚረት ፎዝያ ሃሽም ዲብ ለቀደመቱ ሸርሕ፣ እግል አጅያል ዲብ ልትወራረስ ለመጽአ ንዛም መናበረት መጅተማዕ ኤረትርያ፣ ተእሪክና፣ ሰዋልፍና ወዓዳትና እብ ዋጅብ ለሸርሕ ሰበት ቱ፣ ምስል ወቅት እንደ ትረተበ፣ ዲብ ለተሌ አጅያል እግል ነሓልፉ ክም ወጅብ ወፈዓልየት ናይ እሊ ወራት ዐቢ ምን ዓኢለት ክም ለአነብት ሸርሐት። እምበል እሊ፣ ለልዳሌ ቀዋኒን እብ ኩሉ መጃል እግልና እግል ልምሰል ወዲብላ ለነአኖክዩ ሀደፍ እብ ብቅዔ እግል ለአብጽሐና፣ ንዛም መናበረት መጅተማዕ ኤረትርያ ህዬ እብ ለልጥዕም አግቡይ ዲብ ወጠንያይ ንዛም ዐድል ለልትጻበጥ እባ ገበይ እግል ትትረተብ፣ ውዛረት ዐድል እምበል ዕርፍ ከድም ዲቡ ክም ህሌት ሐበረት። ዕረ እግል ኩሉ ጀሀት ለልአሰክብ ዳይም ሐል ለልአክድ ክምሰልሁመ፣ ዘዐል ወዐገብ እግል ዲመ እንደ ዳወ ሕስን ወውሕደት መዋጥኒን ለለአደምን፣ ምንላ ልንትሐበን እቦም ወዲብ አተላለዮቶም እብ ሕስር እግል ንክደም ለወጅብ ሰዋልፍ መጅተማዕ ኤረትርያ ቱ። እት አቅሊም ጋሽ በርከ ለህለያ 217 እዳራት ዳሕያት፣ 1085 ልጃን ዕሪት እንደ ተሐረያ ወራታተን ወድየ ህለያ። ዓዳት ሕፍዘት ዕጨይ ወሐይዋን ከደን እግል ልተረድ እብ ሕበር እግል ልትከደም ክምሰል ቡ መስኡል መራቀበት ዕጨይ ወሐይዋን ከደን እት እቅሊም ግብለት በሐር ቀያሕ ናይብ ኮርፖራል መሐመድ አሕመድ አትፋቀዳ። ዲብለ አቅሊም ምስል ለሀላ ሕዲነ ርዝቅ ዕጨይ ዲብ ልትመጣወር ሰሬት ዕጨይ ለተአስፍ ክምተ እንደ አሸረ፣ ለጸንሐ ዓዳት ሕፍዘት ዕጨይ ወሐይዋን ከደን እግል ለአተላሌ ዶር ሙጅተማዕ ወጀሃት ሕኩመት እግል ልትወቀል አትፋቀዳ። ናይብ ኮርፖራል መሐመድ እንዳ ወሰከ፣ ሰሬት ዕጨይ እግል ልትከረዕ፣ እብ አሳስ አዋጅ ሕፍዘት ዐማር ቃባት ወሐይዋን ከደን ልትከደም ክምሰል ሀለ እንደ ሐበረ፣ እተ ለሐልፈ ክልኤ ወርሕ እበ ለገብአ ወራታት መራቀበት ለትጸበጠው ቀራመት ክምሰል ገብአት ዲቦም ሸርሐ። ዲብ ደንጎባዬ እት ብዝሐ መጽእ ለሀላ ሰሬት ዕጨይ ለለአጀርዩ ደማር እንደ ኢከብድ እግል ዳፍዖቱ ኩሉ ጀሃት እብ ፈዛዐት እግል ልሻርክ አትፋቀዳ። ዴፍዐት ደራይብ እብ አሳስ አዋጅ ዕልብ 62 ሰነት 1994 ናይ አማን እተ ዮም እንደ አትአመረው ለወጅቦም ደራይብ ዲብ ወቅቱ እግል ልድፈዖ መስኡል ፈርዕ እተይ ቀበት ዐድ እቅሊም ምግብ አሰይድ መኮንን በረኸትአብ አትፋቀደ። ዴፍዐት ደራይብ ዲብ ሰለስ ክምሰል ልትከፈሎ እንደ ሐበረ፣ እብ አወላይት ደረጀት ለልትአመሮ እት ክል ሰነት ምን 1 ሚልዮን ነቅፈ ወለዐል፣ ካልኣይት ደረጀት እት ክል ሰነት ምን 200,000 አስክ 1 ሚልዮን ነቅፈ፣ ሳልሳይት ደረጀት ህዬኒ አስክ 200,000 ነቅፈ እተይ ለቦም ክምሰልቶም እንደ ሐበረ፣ ዲብ አወላይት ደረጀት አስክ 1300፣ ዲብ ካልኣይት ደረጀት ዝያድ 18,000፣ ዲብ ሳልሳይት ደረጀት 43,000 ክምሰልሁመ 38,000 ለለትአጅሮ ዴፍዐት ደራይብ ክምሰል ህለው ወደሐ። ደራይብ ኢትደፈዐ ምን ገብእ፣ እብ ቃኑን ጀሪመት ዕልብ 365 ቀራመት ግሩሽ ወስጅን ክምሰል ትሰብብ ለሐበረ ሰይድ መኮነን፣ ዲብ አወላይት ደረጀት ምን ጀንወሪ አስክ አፕሪል፣ ካልኣይት ደረጀት ምን ጀንወሪ አስክ ማርስ፣ ሳልሳይት ደረጀት ህዬኒ ምን ጀንወሪ አስክ ፌብርዋሪ ዲበ ሀለ ወቅት ለወጅቦም ደራይብ ክም ደፍዖ ሸርሐ። ወራታት ድፍዐት ደራይብ ወጀማርክ እብ አሳስ ምን ሰነት 1994 እንደ አንበታ ለፈግረ ቀዋኒን አዋጅ መክተብ እተይ ቀበት ዐድ ክምሰል ገብእ፣ እሊ እግል ልትመም ህዬኒ እብ ደረጀት እቅሊም ሐምስ መክተብ እንደ ትፈተሐ ዲብ ክድመት ክምሰል ሀላ ሸርሐ። ናይላ መጽእ በርናምጅ ፈርዕ እበ ለከሰሰ ሰይድ መኮንን፣ ብዝሐ ዴፍዐት ደራይብ እብ ዋጅብ ዋድሕ እግል ልግበእ፣ መቅደረት አዳም ዲብ ራትዕ አካን ወዝዖት ክምሰልሁመ ንዛም ደራይብ፣ ድፍዐት ደራይብ ወጀማርክ ለለአትሐዘ አትሓያስ ውድየት ለአግዳ ወራታቱ ክምሰልቱ ሸርሐ። ዲብ እዳረት ዳሕየት ሮብሮብያ ሙዴርየት ፎሮ ለሀላ መርከዝ ዓፍየት መትመዳት ፍድኢት እት ሰነት 2025 ክምሰል ዐበት ሐበራ። መስኡል መርከዝ ዓፍየት ሮብሮብያ ሴድያይ ነርስ ኪዳነ መሓሪ እተ ለሀበየ ሐብሬ፣ ዐደድ መራዐየት መታብዐት ለወዴ ዐመሲ እብ ሐድ 20 ምእታይት፣ ዐደድ ዲብ መአሰሳት ዓፍየት ለልትፈረጀ ዐመሲ ህዬኒ እብ ዝያድ 13 ምእታይት ክምሰል ወሰከ አፍሀመ። ፈድል ለገብአት ትሉሉይ አትፋዝዖት፣ ዐደድ እብ ምራድ ኖስ ፍሑስ ለወዱ መዋጥኒንመ እብ ዝያድ 5 ምእታይት ክምሰል ትወቀላ እንደ ሐበራ፣ ፍሑስ ኤች.አይ.ቪ ወብዕዳም ሕማማት ምን ለገብአ እግለን 238 ዐመሲ ዐደድ ዐደዮ ባሕ ክምሰል ዐለ ወደሐ። ሴድያይ ነርስ ኪዳነ እንዳ ወሰከ፣ ለድዋር ፍንገ ዐባይ መሓዛት ሐዳስ ወዐሊ ገደ ሰበት ልትረከብ፣ መላርየት እብ ብዝሐ ለልትረአ ዲቡ ክምሰልቱ እንዳ አሸራ፣ ዮም ዓመት ዛህረት መላርየት ምስል ሰብ ሽርከት መዓወነት እንደ ገብአት ሽቁል ሰኒ ክምሰል ትሸቀ ሐበራ። መርከዝ ዓፍየት ሮብሮብያ እግል ዝያድ 11,000 ስካን እዳረት ዳሕየት ሮብሮብያ፣ ዐራብቶ ወማሕፊደ ክምሰልሁመ፣ ገሌ ክፋል እዳረት ዳሕየት ማልካ ወሩበ ሐዳስ ክድመት ለህይብ። ሓይሳም መተቅብለትና ዲብ አክባር ካርጅ እግል ንትዐዴ ቱ። ረኢስ ዶናልድ ትራምፕ ምን ለገብአት ደውለት አስክ አሜሪካ ለለአተ ፈርያት ናይ 10 ምእታይት ጀማርክ እግል ለቀርር ዮም 20 ፌብራይር ቀራር ፈረመ። ለወሱክ ጀማርክ አጊድ ዲበ ፍዕል ክምሰል ልውዕል ረኢስ ትራምፕ ዲብ መሕበራይ ሚድያ እተ ለቀደመዩ ክቱብ ሐበረ። እለ ምስዳር እለ ሐቆ ገሌ ሳዖታት መሕከመት ውቅል ናይ አሜሪካ ረኢስ ትራምፕ ልተብዖ ለሀለ ዐገል ጀማርክ በረ ምን ቃኑን እንደ ቤለት ቀራሩ ሐቆለ ሓለፈቱ። ለመሕከመት ውቅል ረኢስ ትራምፕ ዲብ እተይ ፈርያት ኩለን ሰብ ሽርከት ትጃረት አሜሪካ እምበል መሻረከት መጅልስ ወሱክ ጀማርክ ናይ ቀረሮት ሰልጠት ናይ በይን ክምሰል አለቡ ወደሐ። እስራኤል ዮም 20 ፌብራይር ዲብ እንክር ምፍጋር ወግብለት ልብናን እበ ለወዴቱ ህጁም ናይ አዳም ወሙምተለካት ከሳር ጀራ። እበ ህጁም ምን ልውሕዶ 12 ነፈር ክምሰል ትቀተለው ወ30 ነፈር ክምሰል ተሓከረው ሰብ መዝ ዓፍየት ልብናን ሕቡራም ህለው። እስራኤል ለህጁም መራክዝ ሐረከት ሕዝቡላህ ለአመመ ክም ዐለ ወሰለስ ቃይድን ጄሽ ሐረከት ሕዝቡላህ ክምሰል ቀትለት ምንመ ሐበረት፣ ሰብ ሰልጠት ልብናን ላኪን ዲብ አብርያእ ክምሰል ጀረ ሸርሐው። ልብናን ለስያደታ ለከይድ ህጁማት ህዬ ሰቀት ቱ። እስራኤል ወሐረከት ሕዝቡላህ እት ዮም 27 ኖቨምበር ሰነት 2024 እትፋቅ አብጠሮት ዘብጥ ክምሰል ወደያ ምንመ ተሐበረ፣ እስራኤል እብ ትሉሉይ ዲብ ከይዱ ክምሰል ጸንሐት ሸክወት ልትቀደም ዲባ ቱ። ለእትፋቅ አብጠሮት ዘብጥ ዲብ ፍዕል ምን ልውዕል ወሐር፣ ጄሽ እስራኤል ዝያድ 10,000 ናይ ጀው ወአርድ ህጁማት ክምሰል ወዳ ተቃሪር ሙነዘመት መጅልስ ቅራን ነሐብር። ሃንጋሪ ለእትሓድ ኤውሮጳ እግል ዩክሬን 9 ቢልዮን ዩሮ ሰሉፍ እግል ለሀብ ለአፍገረዩ ስታት እበ ሀለ እግለ ሕቁቅ ክምሰል ከርዐቱ ሐበረት። ወዚር ካርጅየት ሃንጋሪ እተ ለቀደመዩ ሸርሕ፣ ዩክሬን እብ ጥሩት ለህሌት እብ ክጡጥ ዐነድር ድሩዝባ ለገብእ አትሐላለፎት ቤትሮል ክም ሐዲስ አስክ ተአነብት ደውለቱ ለክርዓት ሰሉፍ እግል ተአተላልዩ ክምሰል ትወድሐ። እምበል እሊ፣ ሃንጋሪ አስክ ዩክሬን ለትወድዩ ተስዲር ቅዋት ከህረበት ወጋዝ እግል ተአብጥሩ ተሐስብ ክምሰል ህሌት፣ መስኡል መክተብ ርኢስ ውዘራእ ቪክቶር ኦርባን ዮም 19 ፌብርዋሪ ሐበረ። ሃንጋሪ ወስሎቫክያ እብ ክጡጥ ምን ሩስያ ዱቅሪ ቤትሮል ለልትከበታ ድወል አዕዳእ እትሓድ ኤውሮጳ ተን። ከግድም ሐይሳም ወሐይሳት መተቅብለትና እግል ለሰዓት ለልዳለ አክባር ቀበት ዐድ ወካርጅ ዲብላ ቱማ ህሌና መታብዐትኩም ዲብ ሐምድ አርእስ አክባር እንደ ቀረእኮ እግል እሳረሕ ምንኩም። ልጃን ዕሪት እቅሊም ጋሽ በርካ ናይ ተቅይም እጅትምዑ ሰርገና። ሕፍዘት ዕጨይ ወሐይዋን ከደን እግል ልተረድ ሊከ ትቀደመ። ዴፍዐት ደራይብ እተ ዮም እንዳ ተአምረው ለወጅቦም ደራይብ ዲብ ወቅቱ እግል ልድፈዖ ተሐበረ። ረኢስ ዶናልድ ትራምፕ አስክ አሜሪካ ለለአተ ፈርያት ናይ 10 ምን ምእት ጀማርክ ቀረረ። እስራኤል ዮም 20 ፌብርዋሪ ዲብ እንክር ምፍጋር ጸሓይ ልብናን እበ ለወዴቱ ህጁም ናይ አዳም ወሙምተለካት ከሳር ጀራ። ሃንጋሪ፣ እትሓድ ኤውሮጳ እግል ዩክሬን 9 ቢልዮን ዩሮ ሰሉፍ እግል ለሀብ ለአፍገረዩ ስታት ከርዐቶ። ደሐን ዮም።